ການປະກາດປະຊາສຳພັນໃນເລື່ອງຂອງການປະຕິຮູບ ແລະ ການພັດທະນາປະເທດໃນຄັ້ງນີ້ ເພື່ອເປັນການຄວບຄຸມສະຖານະການໃນຄວາມເປັນໄປຂອງບ້ານເມືອງ ວ່າດ້ວຍຫຼັກລັດຖະທຳມະນູນຂອງຄະນະປະຕິຮູບ ແລະ ຍຸດທະສາດຊາດໃນຄັ້ງນີ້ ຈະປະກອບໄປດ້ວຍກອງທັບບົກ, ກອງທັບອາກາດ, ກອງທັບເຮືອ ແລະ ສຳນັກງານຕຳຫຼວດແຫ່ງຊາດ ຕະຫຼອດໄປຈົນເຖິງຂ້າລາຊະການພົນລະເຮືອນ ເພື່ອໃຫ້ປະຊາຊົນໄດ້ມີສ່ວນຮ່ວມໃນການທຳງານ ທັງໃນດ້ານສິດທິເສລີພາບ, ການເມືອງ, ເສດຖະກິດ, ລວມໄປເຖິງການພັດທະນາປະເທດຕາມແຜນງານຍຸດທະສາດພັດທະນາຂອງພື້ນທີ່ພາກໃຕ້ ໃຫ້ສອດຄ່ອງກັບການພັດທະນາຂອງປະເທດ ຕາມເວລາມາດຕະຖານສາກົນ, ໄມ້ຂັດຫຼັກສິນລະທຳ ແລະ ປະຊາທິປະໄຕ ອັນມີພະມະຫາກະສັດເປັນປະມຸກ. ໃຫ້ຄຳສັ່ງປະກາດນີ້ ເພື່ອໄດ້ຄືນຄວາມສຸກໃຫ້ກັບພີ່ນ້ອງປະຊາຊົນ ແລະ ຄົນໃນຊາດ, ເພື່ອໃຫ້ເກີດການພັດທະນາ ໃຫ້ປະເທດເດີນໄປຂ້າງໜ້າ, ຈຶ່ງມີຄວາມຈຳເປັນໃນການທີ່ຈະຕ້ອງເຂົ້າຄວບຄຸມອຳນາດ ແລະ ປະກາດໃຫ້ປະຊາຊົນໄດ້ຮັບຊາບພ້ອມໆກັນທົ່ວໄປ. ສະຫວັດດີຄັບ.